ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እት ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዐት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለሀላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሐይሳም መተንስያትና። ዮም 15 ኖቨምበር ሰነት 2019 ጅምዐት ቱ። ከነ ዮም ክርን ሰእዮብ እግል ነአንብት አኽባር እግል እቅራ እግልኩም። ሕኩመት ኤረትርያ እት ኢትዮጵያ ኖስ ኖሶም ሰንያም ለይህለው አንፋር አምን ኢትዮጵያ እንዴ አስተክደመት፣ እት ኤረትርይን ላጅኢን ርዕብ ከልቅ ክም ህሌት ሬድዮ ኤሪና ሐበረ። ደሐን ላጅኢን ለአታቤዕ ወእስክ ሳልሳይት ደውለት ሐቅ ልጁእ ለትሀይብ እብ አራ ለትትአመር ሀይአት፣ ሕኩመት ኢትዮጵያ ምን ሽቅል እብጥረታ ክም ህሌት፣ ወእብሊ ሰበብ ለላጅኢን ዝያድ መሻክል ሳድፎም ክም ሀላ ለትረከበት ሐብሬ ተአፍህም። አንፋር አምን ሕኩመት ኤረትርያ እብ ብርጋደር ጀነራል ጠዕሜ ጎይትኦም መቀሌ እንዴ ልትመርሖ፣ እት አዲስ አበባ እብ ስሜት አፍራድ ቪላት እንዴ አጀረው፣ ምህም አንፋር ለልቡሎም አብርያእ ለአቅተጠፎ ክም ህለው ዔማታት ሬድዮ ኤሪና ምን አዲስ አበባ እንዴ ቤላ እተ ነሽረዩ ከበር አከዳ። ዶክተር አቢ አሕመድ እት ስልጠት ምን መጽእ ወሐር፣ መአሰሰት አምን ኢትዮጵያ እት ሰለስ በህለት፣ ተጋሩ፣ አምሐራ ወኦሮሞ ለልብል መትፈናታይ እንዴ ትረአታ፣ ኖስ ኖሶም እንዴ ትካፈለው፣ ክል ጀሀት እት አድመኖት ሲያሰት፣ አምን ወስያደት እንዴ ቤለው ከድመ ክም ህለው ልትሀደግ ሀላ። ለዲብ ኢትዮጵያ እንዴ ትሸለለው ሐረከት ስእናም ለህለው ቅዋት መዓረደት ኤረትርያ፣ እት ኢትዮጵያ አካን እንዴ ሐግለው፣ እብ ሑድ ሑድ እስክ ሱዳን ልግዕዞ ክም ህለው ልትአመር። እሊ ህዬ፣ ለእብ አትአታተዮት እደይ ዲብ ድወል ግዋሬ ለትትአመር ሕኩመት ኤረትርያ፣ ዲብ ኢትዮጵያ ክም ምራደ እግል ትውዴ ቃድረት ክም ህሌት፣ ለእት ፈርሀት ነብሮ ለህለው ምዋጥኒን ኤረትርያ ሸርሖ ህለው። ሐይሰ መተንስየትና እግል እለ ሰዓት እላ ዱሉይ ለዐለ አኽባር ዲብ እላ ታም ሀላ። ምስል ክርን ሰእዮብ ትልህሌኩም ሐይሳም መተንስየትና። ዮም ሰለስ መውዱዕ እንዴ ጸበጥነ ማጽአምኩም ህሌና። ሰልፍ ለትሰምዕዋ፣ ሐካኪቶ ሲአይኤ ወሞሳድ ወልጁእ ሸባባት ኤረትርያ እት ሐንቴ ለትብል አርእስ ለአዳሌት ዘዐት ሰእዮብ ታ። ካልኣይ መውድዕና፣ በርናምጅ መስኡል ምንቱ እግል ልግባእ ቱ። እትሊ ናይ ዮም በርናምጅ መስኡል ምንቱ፣ መትከል አቤት እክትጣፍ፣ ተህጂር ወእስቲጣን እት ሐንቴ ለትብል አርእስ፣ ምስል መዋጥን ምን ሰብ መትከል አቤት፣ እት አልማንየ ለነብር ለገብአት መቃበለት አዋላይ ክፋል እግል ንቀድም እግልኩም ቱ። ሳልሳይ ወነደንጎበ መውድዕና፣ ክርን ሰእዮብ ምን አንበተት ሰነት ዋድየት ህሌት። ከዲብ እለ ሰነት ከፎ ዐለት? ምን ለመስል እጃብያት ዐለ እላ ወምን ነዋቅስ በ? ወእት መስተቅበል ምን በርናምጅ ምን ቀድም ተሐይስ ለልብል ምን መተንስየት ክርን ሰእዮብ ለመጽኤነ አራእ ካልኣይ ክፋል እግል ንቀድም እግልኩም ቱ። መታብዐትኩም ወመሻረከትኩም ዲብ እንስኤ፣ አዜ እብ ዘዐት ሰእዮብ እግል ነአንብት። ሐካኪቶ ሲአይኤ ወሞሳድ ወልጁእ ሸባብ ኤረትርያ። እትለን ለሐልፈየ አምዔላት፣ ሞሳድ ወሲአይኤ እግል ርኢስ ኤረትርያ ወሕኩመቱ ምን ክርሲሆም እግል ልደርግጋሆም ናውያት ዐለያ ለልብል ሸርሕ ሰሐፊ ምን ወሳይል እዕላም ሕኩመት ሸዕብየት ሰምዐ። ሕኩመት ዲክታቶር እስያስ ክእነ እግል ቲበል ብዞሕ ለለትፈክር ወጀዲድ ኢኮን። በስ እዘ ለሐዳስ ስሜት መአሰሰት አምን እስራኤል ሞሳድ ትወሰከት እንዲኮን፣ ወያኔ፣ ሲአይኤ፣ እዳረት አሜሪካ ወድወል ቀርብ ለልብል አሳሚ ወከሊማት ዝያድ ስሜት ኤረትርያ እት ወሳይል እዕላም ህግደፍ ልሰሜ ምን ልትበህል አትራዛቅ ኢኮን። ለመንበ ሕኩመት ሸዕብየት ላቱ ዲክታቶር እስያስ አፍወርቂ፣ እት ክል ዒድ ሕርየት ወብዕድ መናሰባት እሊ አሳሚ እንዴ ኢትገረረዩ ለሐልፈየ አምዕል ይህሌት። ዲብላመ እት ክል ሰነት ለወድዩ መቃበላት፣ ምነ እብ ሰበት ኤረትርያ ወሸዕባ ለልትሃገዩ፣ እብ ሰበት እሊ እት ለዐል ህዱግ ለሀለ አሳሚ ወህቱ ለልብሉ አከይ አፍዓል ድድ ኤረትርያ ለልትሃገዩ በዜሕ። ለዝያድ ለለትፈክር ህዬ፣ እበ ሐልፈ ተእሪክ እሊ መአሰሳት አስክ ገፈፍ ለአፈግር ልትሃጌ። ሰበብ ሖነ ሕኩመቱ ወወዲቅ እቅትሳድ ኤረትርያ ህዬ፣ እት መኻበራት አሜሪካ፣ ወያኔ ወድወል ቀርብ እንዴ ማሰሰዩ ነብር ዐለ ወሀላ። እሊ ሸርሕ ሰሐፊ እሊ፣ እግለ ሐቴ ዶል እት መቃበለቱ እብ ሰበት ዕላቀት ሕኩመት ኤረትርያ ወእስራኤል እተ ሀበዩ በሊስ፣ እሊ እብ ወሳይል እዕላም ለቀርብ እትሃማት ወሐሰት ቱ። ወድወል ዐረብ ምን ክትር ፈርሀት ምን እስራኤል፣ ጅናሆም እት ድራሰት ምን ሰቅጥ፣ እብ እስራኤል አመስምሶ እንዴ ቤላ፣ እብ ተርጀገት ወቅቡብ ክም ተሃጋ ለልትፈቀድ ቱ። እምበል እሊመ፣ ሸባባት እግልሚ ምን ኤረትርያ ለጆ ህለው ክም ትበህላ፣ ለሰበብ ሲአይኤ ቱ ቤላ። እቅትሳድ ኤረትርያ እግልሚ አርሽ ሸወጠ ለልብል ሰኣል እቱ እንዴ በልስ፣ እብ ሰበት ሞሳድ፣ ድወል ቀርብ ወሲአይኤ፣ ደስቱር እግልሚ እት ፍዕል ኢተርጀመ፣ እብ ሰበብ ሲአይኤ፣ ስጁናም እግልሚ እት አብያት ፍርድ ኢቀርቦ ወሕክሞም ኢልትአመር፣ እብ ሰበብ ወያኔ ወሲአይኤ፣ ክድመት ወጠንየት እግልሚ ሐድ እሙር ኢገብእለ፣ እብ ሰበብ እዳረት አሜሪካ ወክጠጥ መአሰሳት ሕቁቅ ወድ አዳም፣ ከዲክታቶር እስያስ ወሕኩመቱ እት ወያኔ፣ መኻበራት አሜሪካ ወድወል ቀርብ ለኢማሰሰዉ አለቦም። ዲክታቶር እስያስ ለድወል ዐረብ እንዴ ቀብብ ጣልመ እት መድረሰት ምን ሰቅጥ እት እስራኤል ማሱሱ ለቤለያ፣ ህቱመ ሲአይኤ፣ ሞሳድ ወብዕድ እት ልብል ለዲብ ድወል ዐረብ ሰላብት ዐላ እቱ ጃርየት ህሌት። ምነ እሸርህ ሰሐፊ ለትሃገየን አርበዕ ንቅጠት፣ ሐቴ፣ ሸባባት ኤረትርያ ምን ወጠኖም እግል ልልጅኦ ለወዴት እብ ፍንቱይ ሲአይኤ ታ ትበሀላ። ከሰኒ ግድም፣ ሸባባት ኤረትርያ ክምሰል ለጅአው ወጠኖም ለእቡ ለወዴት ሲአይኤ ተ ኒበል። ለሸባባት ምን ወጠኖም ክምሰል ፈግረው፣ አስክ ድወል ቀርብ ክምሰል ገይሶ ሐቆ አዕተረፍነ፣ እግል ሚ ቱ ገብእ ለእት በሐር ለከርቀው፣ ኩሉ ወሳይል እዕላም እዲነ ዝያድ 350 ኤረትርይን ቶም እት ልብል፣ እብሊ አዜ ሸሬሕ ሰሐፊ ለትቀረአ እቱ ወሳይል እዕላም፣ ዲክታቶር እስያስ፣ አፍሪቅይን ላጅኢን እግል ልትበህሎ ለትሐረው፣ እግል ሚ ቱ ህዬ ለእስክ እለ እት ሊብያ ወብዕድ ድወል እብ እኪት ወለትአመ ጽቡጣም ለህለው ምነ ሕኩመት አና ለትብል ሸዕብየት መትሐሳር ኢረክበው? እብ ዐቢሁ ህዬ እግል ሚ ቱ ድወል ቀርብ እብ ኤረትርይን ዱይጋት ዲብ ህለያ ምዋጥኒን እግል ልትከበት እት ጠልቦ ምኑ እት ለህርብ ነብር ለሀላ፣ ዲብ እለ ሐተ መሰል ምን ነሀይብ ካፍየት ተ። ሕኩመት ስዌስራ ሐቆ እትፋቅየት ሰላም ኤረትርያ ወኢትዮጵያ፣ እብ ሰበት መትከባት ወብልሰት ኤረትርይን ላጅኢን እግል ትህደግ፣ ሕኩመት ሸዕብየት እብ ረስሚ እንዴ ትሰአለት በሊስ ኢረክበት። ወፍድ ኤረትርያ ወፍንቱይ ወዚር ካርጀት እግል ልምጸእ ትታኬ፣ ወዚር ካርጀት ዑስማን ሳልሕ ስዌስራ እንዴ አታ፣ ምስለ እምበል አጣቅዖት ወከበሮ ሐተ ለኢለአምሮ መኢዲኑ ትዋጀህ ወአቅበላ። እበ ለለከጅል አፍዓሉ ህዬ፣ እት አፍ ወሳይል እዕላም ስዌስራ እንዴ ትከራ፣ ሐካኪቶ ገብአ። ዲክታቶር እስያስ ወሕኩመቱ፣ እብ ሰበት ሲያየ ወሞሳቱ እንዲኮን፣ ሕናዲ ሰኒ ወአንበርናኩም ለልብል ምስምሰ፣ አስክ መዶል እግል ልሽቀው እቡ ትገብእ። እሊ ሐካኪቶ እሊ ሸዐብ ኤረትርያ ምን ለበ ምኑ ሑድ ዋዲ ሀላ። እስያስ ላኪን፣ ምነ እት ሕልም ለልትረአዉ ሞሳድ፣ ሲአይኤ ወለሞተት ለትበህለት ወያኔ እት ለአንበድብድ ነብር ሀላ። ሓይሳም መተንስያትና፣ ሐካኪቶ ሲአይኤ ወሞሳድ ወልጁእ ሸባባት ኤረትርያ እት ሐንቴ ለትብል አርእስ ለትዳሌት ዘዐት ሰእዮብ ተ ለለሰመ ጸንሐኩም ወዲብ እላ ታመት ህሌት። ኢንትሐመል ሐቆለ እኪት ክቡት ነአምር ወሰኒ ንፈከር ነአምር። ኢንትሐመል ሐቆለ እኪት ክቡት ነአምር ወሰኒ ንፈከር ነአምር። አስክ ምዶል፣ አስክ ምዶል፣ እብ እኪት ነግን ንንበር እብላ ጨሮት አባለ ኩቱ ወምኒ ተውሸፍለ። ሓለፍናሁ መውቅፍ ወመቃታል፣ አሰስና ሰውረት አዳም ወራራት አፍሸልናሁ ደርብ ወረር። እሽር ሳሕል እምዳን ገደቦነ ብእኪት ሐልፋ ወመረር። ኢንርእዮ አብ ቀላል ኢቂሾና፣ ኢንአምሮ መትዓጋል ኢሕዱድና። ኢንስእዮ ለወራር ሓባ ዐና አቅዋሬ መስዒ ጋባብ ወዕዛል። ሸዐብና እግል ሰከይ ኢትወለደ፣ በዲር ምሮት ሰዳ ኢንታለ ግላ ወዲዓት ሰረደ። ኢሕዱዱ ለትዐዳ፣ እግል ብቆትነ ለትዐንደቀ ወለፈርደ። ገጹን ወደ ዝግበዳ ናሰትዩ፣ እሳት እበ ባሮታ ናሰትዩ፣ እሳት እበ ባሮታ እንደግሙ ዐውቴና አቡት ፈታይ ለአፍረደ። ነምረ። ኢንትሐመል ሐቆለ እኪት ክልኦት ነምረ። ሰኔ ፈገር ነምረ። አስክ ምዶል፣ አስክ ምዶል። እግል ንንበር ምስልኩም እብላ ጸሮት አባለኩም ወምን ዲጋኩም ሽምላ። ጸሮት አባለኩም ወምን ዲጋኩም ሽምላ። ጸሮት አባለኩም ወምን ዲጋኩም ሽምላ። ኬረን ሰእዮብ። መስኡል መን ቱ? ነርሕብ ብኩም ሓይሳም መተንስየት በርናምጅ መስኡል መን ቱ። እትሊ ናይ ዮም በርናምጅ መስኡል መን ቱ፣ መትከል አቤት፣ እክትጣፍ፣ ተህጂር ወእስቲጣን እት ሐንቴ ለትብል አርእስ፣ ምስል ኦሮት መዋጥን ምን መትከል አቤት እት አልማንያ ለነብር ለወዴናሀ መቃበለት እግል ንቀድም እግልኩም ቱ። ክግል ዮም አወላይ ክፋል። መርሐበ ብከ ወድ ዐሰኒ። እስኪ አወለን ምስል መንጠቀት መትከል አቤት ዓመተን አተአምረነ፣ ዲብ አይ አቅሊም ክምሰል ህሌት ወሱካን ለናየ ከም ክምሰል ገብኦ፣ ዐደድ ሱካነ ያኒ ወለ ቀባይል ለሳክነት ዲበ ወዲበ ደዋሕያ ለህለ መናጥቅ ዓመተን መትከል አቤት እስኪ እፊሕ እንዴ አበልከ ተአምረነ ምስለ። መርሐበ ብኩም። እግል እሊ ልቃእ ዮም ዋድያሙ ለህሌኩም ሐምዴ ትብጸሐኩም። መትከል አቤት ዲብ አቅሊም ሰምሀር ትትረከብ። መትከል አቤት ሸማል መንጠቀት ገሐቴላይ፣ ጠሪቅ ሽዕብ መሰዋዕ ዲቡ ህሌት፣ ፍንጌ ሸባሕ ወዐድ ሹመ ትትረከብ። መትከል አቤት ወዕሱስ ሐቴ መንጠቀት ቱ ወሸዐብ ኦሮት ቱ። ስካን መትከል አቤት ዲብ ክልኤ አካን ልትከፈሉ። ጁዙእ ዐቢ ዲብ መትከል አቤት ሰክን ወጁዙእ ምኑ ዲብ ዕሱስ ዲቡ ሰክኖ። ስካን መትከል አቤት ዳኢመን ዲብ ሐርስ ወንዋይ ለአተንከበ ሸዐብ ቱ ወሰብክ ሳግም ቱ። ምን ሰምሀር እስክ ዐንሰበ ዲቡ ሰብክ ወሳግም ምን ዘማን፣ ያኒ ምን ሕነ እንዴ ንትወለድ እስክ እለ ወቅት ለሕርየት መጸት ዲቡ በህለት ቱ። ፈስካን መትከል አቤት 70,000 ነሰመት ቱ። እስከ ወክድ ለአነ ዐልኮ በህለት ቱ፣ 97፣ ለሐድ 97፣ 7000 ነሰመ ስካን መትከል አቤት ቱ። ሐቆ እሊ፣ ሸዐብ መትከል አቤት እግል ኖሱ እበ እዳረት ለዐለት ዲብ ክልኤ አካነት ገሰመ በህለት ቱ። መጅሙዐት ሐቴ ዐንሰበ ሳግም ወሰብክ ዐለት እሎም፣ እንቱም አው ዲብ እለ መንጠቀት መትከል አቤት፣ አውመ ዲብ ዐንሰበ ዲብ አካነት ሐቴ ዲቡ ብጠሮ እነ ትበህለው፣ ክል አካነት መስሙሕ እግልኩም ኢኮን እነ ትበህለው፣ እንዴ ኢፈቱ፣ እሎም ለሰብኮ ሳግሞ ዐለው ዲብ ዐንሰበ፣ ዲብ ዐንሰበ ዲቡ አስተቀረው። ምነ በለድ አቡሆም ወአብዕቦም ጋሸ ገብአው ዲብለ መንጠቀት ለዲበ ነብሮ በህለት ቱ። ወተሐረመው ምነ በለዶም ላ ዝራዐ ወላ መርዐ፣ ያኒ ዲብ እለ መትከል አቤት ኢልሐርሶ ወኢለውዕሎ ወኢሰብኮ ኢሳግሞ። 300 ቤት ምን ስካን መትከል አቤት ምን በለድ አብዕቦም እንዴ ተሐረመው ምን በለዶም፣ ያኒ ዲብ ስካን ዐንሰበ መሰለን ክምሰል ከረ ሺታሙ ወፍረዳርብ ወሮራ ወአልመናጥቅ አልሙክተለፍ ዲቡ ሰክኖ በህለት ቱ። ሐቆ እለ ህዬኒ በዲል ናዮም ምን ሙርተፈዓት 300 ቤት አው አክተር ዲብ መትከል አቤት ሐድረው ወግራህ ነስአው። ወላኪን ምነ በለድ አብዕቦም ሄነ በለዶም ለአስል ምኑ ኢተሐረመውኒ። ዲብ በለዶም ከመ በዲር ነብሩ ለዐለው ለሐርሶ ወለውዕሎ ወዲብ መትከል አቤትመ ጅዙእ ገብአው። መትከል አቤት ግረ እንዴ አቅበልነ ገንሐነ ምን ገብእ፣ ክምሰል ኩሉ ሸዐብ ኤረትርያ፣ እብ ሕርየት ፈርሐው ወሻረከው ዲብ እስትፍታእ፣ 100% ሸዐብ መትከል ቤት ክምሰል ኩሉ ሸዐብ ኤረትርያ ነዐም እግል ሕርየት ልቤላቱ። في نهاية 93 اتحاد الشبيبة لما تأسست في متكلة بيت، عدد اتحاد الشبيبة 400 شخص ولاد وأوالد ዐለው። ወእዳረት መምክን ሐዋሊ 11 ነፈር እግል መጅልስ ተሐረው። ወሐቆ እለ ህዬኒ፣ ክምሰል ኩሉ ሸዐብ ኤረትርያ፣ ሸዐብ መትከል ቤት ምን ሰነት 94 እዕትቃላት አንበተ ዲቡ፣ ወእስክ አዜ ሸዐብ ኤረትርያ፣ ሸዐብ መትከል ቤት፣ ያኒ ዲብ እዕትቃላት ወዲብ ፈርሀት ወዲብ ሕብዔ ወዲብ ፈራር ዲብ እሊ ነብር። ፈብዳየተን፣ ስካን መትከለ ቤት ተርኪበተ ከኒቱ። ጅዙእ ዲብ አሶስ ነብር ወጅዙእ ዲብ መትከለ ቤት፣ ላኪን እዳረት ሐቴተ ወመንጠቀት ሐቴተ ህቱመ ሄኒ ቅሩብ አድሕድ ቱ መትከለ ቤት ወአሶስ ምን አሕድ ረዪም ኢኮን። ጠይብ ወድ ዐሰኒ፣ አዜ ለሱኣል ለሀላ ሚ ቱ፣ ዲበ ናይለ ሙክተጠፊን ወዲበ ኡሰሮም እሊ እንዴ ነአቴ፣ እንተ ንቁጠት ምህመት ፈቀድከ ዲበ መድኸል ናይ መትከል አቤት አው ካን እብ መትከል እንዴ ትትአምረን፣ ዲባመ ሱካን እተ መዒሸቶም እንዴ ሰብኮ ወሳግሞ ቱ። ፈጅዙእ ምነ ሱካን ዲብ ከረ መናጥቅ ናይ ፈረዳርብ ዲብ ዐንሰባ ቶም ለሳግሞ፣ ክመ ለህግያከ፣ ወምነ ህዬ፣ ላኪን እቶም ሱካኖም አስልይን ምን ሱካን መትከል አቤት ቶም። እዘን ዲብ ምን ሱካን ምን መትከል አቤት ምነ ሕቁቆም ዲብ መትከል አቤት እንዴ ተሐረመው ከዲብ ኬን አስበተዎም፣ 300 ቤት ለገብእ ወበዲል ናዮም አምጽኦ ቤልከ። እለ ናይ ምን ተ ለዐለት እለ ክጠት? እለ ክጠት ናይለ አቅሊም ተ ለዐለት ወለ ክጠት ናይ እዳረት ወለ ክጠት ናይ ሙኻበረት? ከፎ ተትወደሕ እግልነ አክተር ሓጀት እለ። ተማም፣ እለ መሰለት እለ መሰለት ሀይነት ኢኮኒ። ወብሰራሐ አሽኩር ራድዮ መሰዮብ እህትማሙ እብ ሸዕቡ ወእብ ቀዳያሁ። ፈእለ መሰለት እለ አስለን ለደዕወት ምነ እዳረት ናይለ መንጠቀት መትከለ ቤት መጠት፣ ላኪን ህቶም ኢሐምቀውኒ። አስክ መሓፈዘት ግንዳዕ በጽሐው፣ ወምኑመ እንዴ ሐልፈው አስክ ሓክመ አቅሊም በጽሐው። ላኪን ለመስአለት እበ እግለ ሰመዕኩ፣ ያኒ በይን እዳረት መትከለ ቤት ወእዳረት ግንዳዕ በህለት፣ ያኒ እተ ወክድ ለህይ መሓፍዝ ናይ መሓፈዘት ግንዳዕ ለዐለ መሐመድ ስዒድ መንታይ ለትበህል፣ ወእዳረት መትከለ ቤት ለዐለ እብራሂም ዐሊ ቱ። እሎም እብ ኩሉ ልትጅሃት እግል እሊ ሸዐብ ልጫጠዉ ወአመረው ምን ኩል እለ ካነት ከምሰል ኢለአስተግኔ፣ ወላኪን ሐቆ እጅባሪ መጸ ምን መትከለ ቤት ዐንሰበ ሐረው። እግልሚ፣ ከምሰል ኩሉ ለአምሮ እለ አቅሊም ሰምሀር፣ ያኒ፣ ዲበ ፈትረት ለሐጋይ ኢለተሐደርኒ። ላኪን ለአቅሊም ዐንሰበ፣ ያኒ፣ ሽወየ ምን ለአቅሊም እሊ ለሐይስ እግል መሕረስ ምን ገብእ ወእግል በራደት ምን ገብእ፣ ወሐቆ እሊ ክምሰል ተሐለለው ዲብ እንቱ፣ ወቀስበን ዐኖም እክታሩ መንጠቀት ዐንሰበ ብስፈ ዓመ፣ ያኒ፣ ፊ መናጥቅ ሙክተለፍ፣ ያኒ፣ መሰለን ሺታሞ፣ ፍርዳርብ፣ ወሮ፣ ሮራ፣ ዲብ ኩሉ መናጥቅ ዐንሰበ ዲቡ ሰክኖ ህቶም። ዲብ ሐቴ አካነት ኢኮን ዲብ ዐንሰበመ። ምን ዔለ በርዕድ እንዴ ጠብዐትከ እስክ ፍርዳርብ አው ሺታሞ ትባጽሕ ዲብ እለ መናጥቅ እሊ ዲቡ ለሐርሱ ወልርዑ ዐለው ምን ዘማን። ወእሊ በለዶም ህዬ ተሐረመው ምኑ እብ ሰበብ ናይ እሊ እዳረት። አነ፣ ያኒ፣ መስለኒ ምን ሕኩመት ለዐል ኢኮኒ፣ ላኪን ለመአመረት ምን መሓፈዘት ግንዳዕ እስክ መትከለ ቤት ባጽሕ ቱ። ብተሕዲድ እተ ወክድ ለህይ እዳረት መትከለ ቤት እብራሂም ዐሊ እድሪስ ልትበህል፣ ወመሓፍዝ ናይለ መሓፈዘት ህዬኒ መሐመድ ስዒድ መንታይ ልትበህል። ፈግል እሊ ሰብ አትሐጨረው ዲቦም፣ ያኒ፣ አመ ዲብ መትከለ ቤት ተሐድሮ ወአመ ዲብ ዐንሰበ። ዲብ ክልኤ አካነት ኢገብእኒ እንዴ ትበህለው፣ ከምሰለ እግለ ቤልኩከ እሊ ሰብ እሊ ምን እሊ በለዶም ተሐረመው፣ ወመትከለ ቤት መጽአው ምን ገብእ ከምሰል ጋሻ ቶም። ወእሎም እግል ልርዑ መጽኡ ህዬ እነ ለተሓበበ አጥራፍ መትከለ ቤት እቡ ለሐድሮ አያምመ አውል ኒበል አው ቀይም አያም ለአርድ ዘልም ወሰዐር ወዴ ኢመጽኡኒ። ካለስ ዲብ መትከለ ቤት ኢመጽኡኒ፣ ኢለሐርሶኒ። ወዲበ መንጠቀት ኢለሐድሮኒ። ላኪን እተ አድብር እብል ደዋይሕ መትከለ ቤት እቡ ልርዑ፣ ከምሰሎም ወከምሰል አይ ራዒ። ወእሊመ እነ ፈርሁ ምነ ለተሐብዖ ቱ፣ ለሰበብ እሊ ተማመን ምን እሊ በለዶም ተሐረመው። እለ ክእነ ህሌት ህዬ በዲል ናዮም ምን እለ አቅሊም አከሎ ግዛይ ምኑ መጽአ። ብተሕዲድ አነ ያመር ለመንጠቀት ለምነ ማጣምቶም፣ ላኪን ምን አክሉ ግዛይ ማጣምቶም። እበ ሰበበ ሕሩባት ለዐለ ናይ 98 ለበለዶም ሕሩብ ብዲቡ ወከደ ትበህለ፣ ወእሊ ሰብ በዲል ናዮም ዲብለ መንጠቀት ከረ፣ ወለ አርዶም እግሉ ሐርሰ፣ ወዲበ መስከቦም ሐድረ፣ ወላኪን ለበለዶም ለአስሊ ህዬኒ ሕሩማም ምኑ ኢኮኒ። እሊ ስብ እሊ፣ መምክን አነ ረቢ አንዓመ ዲቦም እብል። ዲብ ክል አካነት ለሐርሰ ወዲብ ክል አካነት አስተውጠነው፣ ፈለአስባብ ከምሰል እሊ ቱ፣ እመ እሊመ ሄኒ ሰከን መትከል ቤት ዲቡ ለገብአ ሑድ ኢኮኒ። ተማም። ለሱካን ምን ሙርተፈዓት ለመጽአው 300 እስረት ቶም ቤልከኒ። ፈኩሎም ምን ሐተ ቆምየት ቶም ወለ ምን ክልኢተን ቆምየት ቶም ዲብ አክሎ ግዛይ ለህለው? ሽወየ ለክማን ተውዴሕ ተትሐዜ። እሎም ስካን እሎም ብተሕዲድ፣ ማ አዕርፍ አነ ተሽኪለቶም፣ ላኪን ለህጀቶም ሐቴ ተ። እብ ሳሆ ለተሃገው። ፈዐለ ሐሰብ ባቅያሆም ምን ቆምየት ሳሆ ቶም፣ አይወ፣ ፍዕለን ሳሆ ቶም፣ ወምስልሚን ቶም በርዶ፣ መሲሒን አለቦምኒ። ላኪን እምበለ እስትውጣኖመ ልሰ እሊ መሻክል ወደው ዲበ መንጠቀት። ብዙሕ፣ ያኒ፣ ሓጃት፣ ያኒ፣ ምስል ለሕኩመት አው ምስል ለዴሽ እንደ ተአመረው፣ ዘዐት ጀሞ ለቡ ወደው እግል ስካነ መንጠቀት ሰራሐተን ስካብ ከለዎም። አስክ መረት ሐቴ እንትካባት ዐለ ናይለ እዳረት፣ ንሕነ እግል ንፉዝ ብነ፣ ንሕነ እግል ንንጀሕ ብነ እንዴ ቤለው፣ ያኒ፣ ሚ በለከ፣ ያኒ፣ አለ ለጢፍ እቡ ምነ ወድ ለዐድ ገበን ኢኮን፣ ሐታ ለሰልጠት ህቶም እግል ለአስተሉመ፣ እብ መአመረት ናይ እዳረት ቱ፣ ወላ እብ ሒለት ናዮም ቱ ይአምርኒ። በስ ፊ ነሃየ ወድ ለዐድ ነጅሐ፣ እንዲኮነ፣ ያኒ፣ ወስሉ መርሐለት እኑ ይስተቅሉ ልመንጠቀ። ህቶም እግል ሕኩመ አርዳ ወሸዕባ ወአዳማ ወስሉ ልመርሐለት፣ ላኪን እብ ሳሆ ልትሃገው። ያኒ፣ ዐለ ሐሰብ ለህጀቶም ሳሆ ቶም፣ ወዓይሺን ሂና ወሂናክ፣ እተ በለዶም ሎሀ ለዓይሾ ወእትሊ በለድ እሊ ለዓይሾ፣ ወአስተውጠነው መታጅር ወደው ወመዛሬዕ ወደው ወዐሌሆም በኬር ወሰበ መንጠቀት ከምሰለ ጋሻ እነ ለትሐበዕ ወእነ ፈርህ ለዓይሽ እስክ ዮመቴ። ምን እለ መጸቶም እስክ ዮመቴ ለሰበ መንጠቀት ረአሱ መግነናት ለገይስ ወኩሉ ፈርሀት ምነ ሕኩመት ወምን እዳረት ለህሌት እተ መንጠቀት። ጠይብ፣ ዲብ መውዱዕ ናይለ እዕትቃላት እግል ነአስተብዴ ቱ ወድዓት ሰኒ። ለእዕትቃላት ዲብ መትከል እቤት ሰነት ከም ቱ ለአስተብዴት፣ ወአወል ሙዕተቀል ዲብ መትከል እቤት መን ክምሰልቱ ምን ተአምሩ፣ ዐደዶም አስእለነ፣ ወአወል ሙዕተቀል፣ ወፊ ነፍሰ ልወቅት ከማን፣ ያኒ፣ እብ አፍራድ ቱ ለዐለ፣ እብ መጅሙዓት ቱ፣ እሊ ከማን እብ ተፋሲል ዳግም እግልነ፣ ወያኒ፣ ብተፋሲል ካምል ይምክን፣ ያኒ፣ አክተር ድቀ ምን ገብእ ከማን ሰኒ ቱ። አይወ፣ ንቅጠት እዕትቃላት ለዐቤት መሽከለት ህታተ። እዕትቃላት ዲብ መትከል እቤት ሰነት 1494 አንበተ። እግል አወል መረት ሐቴ ዮም ሰማን ነፈር አዕተቀለው ምን ሙክተለፍ አማክን፣ ያኒ ምን መትከል እቤት ወደዋሒሀ። መሰለን፣ አወል ሙዕተቀል አሼክ ሑመድ አደም ዕጉብ አብ ከምሰት አጥፋል፣ አሼክ መሕሙድ ዑስማን ንዕማን አብ እትኒን ጥፍል፣ መሐመድ መሐመድ ዐሊ በህዱራይ አብ እትኒን ጥፍል፣ እብራሂም መሐመድ ዐሊ መንታይ፣ ሙተዘውጅ፣ ስሌማን እድሪስ ከራሚ፣ አብ አርበዐ፣ አደም መሕሙድ ሙሰ፣ አብ፣ ማ አዕርፍ ዐደድ አጀኒቱ ከም ቱ ይአምርኒ፣ ላኪን ዓኢለት ቡ። አሼክ ዑስማን ዕሜራ፣ አብ በርዶ አብ ዕያል ቱ፣ ላኪን አክል ቱ ዕያሉ ብተሕዲድ ይአምርኒ። ወሼክ መሐመድ የሕያ፣ መሰለት ናይ ሼክ መሐመድ የሕያ ዲበ እግል አብጠርቱ ሽወየ። ሼክ መሐመድ የሕያ እናስ ዐቢ ቱ ወዓልም ቱ፣ ወላኪን ሙዓቅ እብ ኩርሲ ገይስ። እናስ እብ እገሩ ገይስ ኢኮን። አነ ለሓጀት ዲብ አስተቅርብ፣ እሊ ሼክ መሐመድ የሕያ ምን አሱስ ነስአዉ። ደዋይሕ መትከል እቤት። እኮፎ ነስአዉ፣ እለ አካነት አነ መረ ምስተቅርብ ፊሃ። እናስ ዐቢ ቱ ወሙዓቅ ወኢገይስኒ፣ እብ እገሩ ኢገይስኒ፣ እብ ክርሲ ወበዐረበቱ ክን ላኪን ከፎ ነስአዉ እሊ እናስ እመ አገይሰዉ፣ እለ አካነት አዳም ኩሉ አስተቅረበ ዲበ። እሊ ወክድ እሊ እድንያ ረመዳን ዐለት፣ ወክድ ፈጠረት ለነስአዉ፣ ምን ሰላት ተራዊሕ ነስአዉ፣ ወክድ ስሑር ነስአዉ። መሰለን፣ ያኒ እሊ መናጥቅ፣ እግል ሳምዩ እግልካቱ፣ ሼክ መሕሙድ፣ ሼክ መሐመድ አደም፣ መሐሙድ ዑስማን ንዕማን፣ እብራሂም መሐመድ ዐሊ መንታይ፣ እሎም ምን መትከለ ቤት ነስአዎም። ስሌማን እድሪስ ከራሚ ምን ለዳዌሕ መትከለ ቤት በሮከ ልቡሉ ምኑ ከረዉ። መሐመድ መሐመድ ዐሊ በህዱራይ በርዱ ምን መትከለ ቤት ረዪም ቱ። ዑስማን ዕሜረ እሊመ ምን ሱግ እምብሉ ሕነ ምን ባካት ፍሸይ ምን ነስአዉ። መሕሙድ አድም ሙሰ ምን ዓምረ ነስአዉ። ወአሸክ መሐመድ የሕያ ምን አሕሱስ ነስአዉ። እሊ ሰብ ምን ሸርቅ ወቀርብ ዲብ ሐቲ ላሊ ዲበ ለመዎም። ብተሕዲድ አነ ወክድ ለህይ ዐልኮ ዲብ መትከለ ቤት፣ ወክድ ለፈጥረት ነስአዉ እብራሂም መሐመድ ዐሊ መንታይ ሻብ፣ ወእሊ ወክድ ለህይ ናይብ ናይ ረኢስ እትሓድ ሸቢበት መትከለ ቤት ዐለ። ወካነ ዐሪስ ሌሁ ሰነ ለወክድ ለህይ ምን መሀዳ፣ ላኪን አጀኒት ይዐለ እሉን ረበና ይፍክ አስሩ። ፈእሊ ሰብ እሊ ዲብ 94 ዲብ ረመዳን፣ መንተሰፍ ረመዳን ቱ ተቅሪበን ዮም 14 ወላ 13 ክን ዲብ እሊ ዲብ ረመዳን ነስአዉ ምን መትከለ ቤት ዲብ ሐቲ ላሊ ዎሮተከ ምን አካነት ሐቲ ለመዉ። ሐቆ እሊ ለአዳም ጌሰ እስክ ለመሓፈዛት በጽሐ ንሸኬ፣ ጅዙእ ብዙሕ ኢኮን አዳም። ላኪን ለለ ጌሰ ህዬኒ፣ እተ መሓፈዛት ሐቆ መጽእ ቦሊስ ጊስ ልቡሉ፣ ለቦሊስ ኖሱ እግል ልስአል ልመጽአ መሻክል መጽአዩ። ከፎ ነስአዉ ወሚ መስሎ ወረኤኩሞም ሕኩመት ቶም ወለ ሕኩመት ኢኮኒ ወምን አየ መጽአው ወሳዐት ከም መጽአውኩም ወከፎ መስሎ ወለአዳም ኖሱ እግል ልስአል ለሐዘ ዲብ በርሖ መሽክለት መጸቱ። እሊ ነቅጠት ተ። ነቅጠት ለካልአይት እተ ሙጅተመዕ ዓመተን ለሐስለት ርዕብ። ምን እሊ ጀማዐት እሊ አዳሙ ልጌሰ፣ ውላዱ አው ሐውሁ አው አቃርቡ ብስፍ ዓመ፣ ያኒ ለአዳም ሐቴ ኢኮን፣ ገሌ ዎሮት ተባለ ሕኩመት ቱ፣ ገሌ እብ ዛህር ልትሃገ ወገሌመ እብ ባጥል እሎም አዳሞም እርሃብ ቱ፣ አው ሄነ መጃህዲን ቶም፣ አው ሓምሳይ መስሮዕ ቶም፣ ወክኒ ቶም። ለአዳም ገሌ ዎሮ ከጅል ዐለ። ወገሌ ፍርህ ዐለ። እብለ አዳምከ ሓገል እንተ፣ ወእብለ፣ ያኒ፣ ዲበ ሙጅተመዕ መንቡዝ ገብአከ። ለምሽክለት ለዐለት ለሙጅተመዕ ብዳመት ለትሃጌ ወለ አዳም እሊ ሚ ቱ አስባቡ ወግሚ ጌሰ ወዲብ ሚ ተአሰረው ወአየ ጌሰው ወምን ትነሰዮም ልብል ወሐቴ ህግየ፣ ወላሂ ያኬ ውላድ ፍላን አቡሆም መጃሂዲን ዐላ ወአቡሆም ሓምሳይ መስሮዕ ዐላ ወአቡሆም ሽፍታይ ዐላ ያኒ ከላም ፋርግ። ፈብስፍ ዓመ ለአዳም ብዳመት እበ አዳሙ ልስአል ርዕብ አተ ዲቡ። ወፍዕለን፣ ያኒ ለሓስል ዐለ ክምሰል እሊ ቱ። ብንስበ እሎም ሰነት 94 ለጌሰው ቱ። ሐቆሀ ለአተቀለዎም ሰነት 95 መሐመድ ስዒድ እብራሂም ትርኪ ወአብ ክልኦት ሕጻን ወወለት ቡ፣ ወመለህዩ ፈረጅ ሐሰን ምርካብ ሃዲ ኢኮን ሻብ ሰነት 95 ነስአዎም። 97 ለነስአዎም ህዬኒ መሕሙድ፣ ላ፣ ላ፣ ወበርዱ 95 ቱ። ወሳልሳዮም መሕሙድ አልሓጅ ሙሰ፣ በርዱ ሻብ፣ ሙተዘውጅ፣ ላኪን ማ ካን ዋልድ። ረበና ይፍክ አስሩ ጀሚዐን። እሎም ሰነት 95 ነስአዎም። 97 ለነስአዎም እብራሂም መሕሙድ ዐሊ፣ ሳልሕ አደም ናፍዕ፣ አልሓጅ ሐሰን ሓጥጥ። ላኪን ሐሰን ሓጥጥ፣ አላህ ይርሐሙ፣ ራጅል ከቢር፣ በዕድ 3 ሽሁር ጠለቀዉ። ወገብል ከም ሰነት ሞተ፣ ገብል ሰነቴን ቱ ወለ ክደ ሞተ። ወእሊ ናስ እሊ ክምሰል እሊ ለዓይሽ ዐለ። ላኪን ሓጅ ሐሰን አላህ ይርሐሙ። ሐቆ ትመጽኡ፣ ሐምዱሊላህ ዐለ ሰላም ሐቆ ትብሉ፣ ያኒ ኢትስአለኒ ልብለከ፣ አላህ ይሰልመክ፣ ባረከላህ ፊክ። ላኪን ከፎ ጠለቀውከ ወአየን ዐልከ ኢትብለኒ ልብለከ፣ ወላ አዳም ሄን ልስአሉ ይዐላኒ፣ ዓመተን ክምሰል እለ ዐለ ለወድዕ ብስፈ ዓመ። ጄራኑ ወአቃርቡ እንደ መጽኡ ሄን፣ ሐምዱሊላህ ዐለ ሰላመ ሐጅ ሐሰን ልቡልኒ ኢኮን፣ አየ ዐልከ ወምን ረኤከ ወምስል ምን ዐልከ፣ እሊ ህግየ እሊ መምኑዕ ዐለ፣ ብንስበ እግሉ ምን ገብእ ወእግል ኩሉ። ፈሐቆ ትርእዮ ለምጅተማዕ ርዕብ አተ ዲቡ። ፈእብ አዳምከ ኢትስአል ወመለሀይከ ኢትስአል። ርዱድ ምን ሀለ ሸዐብ ክምሰል እለ ዐለ። ገሌሆም ዎሮት አነ ያኒ ሕፋዘን እግል ለአሰር ክእነ ሐስለ እግል ኢበል ኢቀድር፣ ላኪን እብ ዕንታትና እንርእዩ ለዐልነ። ፊ በዕድ ለአሰር በህደለው አጀኒቶም ወለ ሓለት ተቤቶም፣ ያኒ በዲር ከፎ ለዓይሽ ዐለው፣ ወሐር ቴኔት ሐቆ አብሃቶም አዕተቀለው ከፎ ለዓይሽ ዐለው ሐቆ ትርእያ፣ ያኒ ተህጂር ካልስ። ለመንጠቀት ምሒጠ ብዴሽ፣ ገሌ ዲብ ፍግረት ዐላ፣ ገሌ ዲብ ስልሙን ዐላ፣ ወካሰተን ዲብ ፍግረት፣ ያኒ ምትከለ ቤት ለዐለው መጽኡ ዲብ መንጠቀት ምትከለ ቤት፣ ያኒ አድሐ መጽኡ፣ ወፊ ብዩት ከሽቲነ ለተልሀው ዲቡ፣ ያኒ ክእነ እግል ኢበል ይሐዜን አነ፣ ላኪን ብዙሕ መሻክል ገብአ፣ ያኒ انتهاكات في بعض الأسر حصل فيها. وفي بعض الأسر يعني أولادهم صمدوا. من ضمنهم يعني سنة 96 لاعتقلوا الحاج جروم صالح، መምሕዳር ናይ ምትከለ ቤት ዐለ፣ አው አቡ መንበር አው ርኢስ ለመጅልስ ኒበል ዲበ መንጠቀት ህቱ ቱ ለዐለ። ጅሮም ሳልሕ ስዒድ ረጅል ማ ሳህል። ፈእሊ ሰነት 96 አዕተቀለው፣ ተቅሪበን ሸህር 6፣ ሐቆለ መዳርስ ገፍላት ዮም 20 ቱ ወለ ዮም ክደ፣ ተሕዲድ اليوم ما متأكد، لكن ዲብ ሸህር 6 ምን ምትከለ ቤት አዕተቀለው፣ ረበና ይፍክ አስሩ። وكان متزوج مرتين ووالد، أولاده ما شاء الله طلعوا وجزء عساكر هلا. فرجل ما كان ساهل بالنسبة ለምትከለ ቤት። ሐቆ ጭሩም፣ ምትከለ ቤት መምክን ከምሰለ ቤት ለስታረት ረፍዕ ምነ አው ለባብ ፈትሕ፣ ብስፍ ዓመ ለመንጠቀት ባብ ፈትሕ ዲበ። ወእለ ሐቂቀት አነ ምር ያኒ ጭሩም ሳልሕ አለ ይፍክ አስሩ። ምትከለ ቤት ህቱ እንደ ሀለ ትትፈራህ ወትትፈታሕ ዐለት። ላኪን ሐቆ ህቱ ጌሰ ኩሉ ሺ ትፋትሐ ዲበ። ሰራሐተን እብለ ስዳፈት ለወዴኩመ እግልዬ ራይዶ መሰዮብ፣ ሰራሐተን አነ ክል ወቀት እንዴ ሐመድኮኩም ይሐልፍኒ። አዜመ ወክድ ሀለ ምን ገብእ እብ ክሱስ ምትከለ ቤት ወሐቆ ጭሩም ማ ሐስለ ዲብለ መንጠቀት መምክን በክት ምን ተህይቡን አነ አሸርሕ። ሐይሰም መተንስየት በርናምጅ መስኡል ምንቱ። መትከል እቤት፣ እክትጣፍ፣ ተህጂር ወእስቲጣን እት ሐንቴላ ትብል አርእስ፣ ምስል ኦሮት ምን ሰብ መትከል እቤት እት አልማንያ ለነብር ለወዴናሀ መቃበለት አወላይ ክፋል ዲብላ ታምም ሀላ። ካልኣይ ክፋላት ተትመጽእ ሳምን እግል ልትቀደም እግልኩም ቱ፣ ወእግል ዮም ዱሉ ለዐለ በርናምጅ መስኡል ምንቱ እንዴ አትመምና ንሳረሕ ምንኩም። ደሞም ለዐባይ ምኒተ። ማየት ደሞም ለሳቲ እንደ ዐከፉ ነፍስያ፣ እበ አርበዕ አጥራፋ ክልል እተብ አውልያ፣ ግብለታ ወቅብለት ወባ ሙዳት ሐያ፣ ዶል ሰምዐና ስኒተ ከፍለልናሁ ሞዳያ። ዝላም ሰናት ምስል አውራቅ ጠላት፣ አርደት ድሕርታት እንዳሕ ወለዘርአት ተባጥ፣ አራንሺ ዘይቱን መንደሊ፣ ሎሚ በሃሽ በናና፣ አናናስ ሩማን ፓፓዩ፣ ሸዊሕ ዕፉን ዋኑና። ክብስኪኒ አብ ቅብላት ሐዲስ ዐቂድ አልዓሉ፣ ተባልቆ ዐተውዔ ወድጌ ብሩር ሸማሉ፣ ካምቦ ወመዳረበ አከሞም ለበ አክያሩ፣ ደብር ሙቃዕ ነጋሪ ኢልትነሴ መጃሉ። አቢ አና ፌራ ዕቄ ሰማያት ገሞም ለዐባይ ስሜተ። ፈቀያቲ ማጭቃት ፈራስ ተጌት እንደሬ ወተላሚ ንሕራር ዓሽ ጀማሉ ብልሕሙም ሳሬ ሰሊተ ባንከው ገሓያት ቦሮስ ቢሮ ግዋሬ አርድ ዐጋሙ ሐይ ከፍለልና ካልስ በሌ። አምሱይ እንዴ ንትአከብ ቅብላት አስሕት ንትገሴ፣ እት ንሰሐቅ ወንዳግም አርስ እሉ ነማሴ፣ ካቢቦ ሰልባቲ ቅርታት መካከይቶ፣ ክምሖ ለይቲ ንተል ከርሸባሕ ወሐካኪቶ። ከኒሰት አምነ ተምቤ መስነዐት ወጎሮ ምሳር፣ ደብር ዐሊ ሼክ ስዒድ ወጋድመ ሼክ ዐማር፣ አክብር ጥልያን ከሺት አብሰትዮኒ ምዔማን፣ እትቀደሙ ንትአኸር ግንዳሕና ቀብለኪ አዜማ። ከበር ማያት ከሞም ለዐባይ ዓቢ አና ኼራ ወዐጂታ። ወማያት ከሞም ለዐባይ። ሓይሳም መተንስየት ክርን ሰእዮብ። ዲበ ሐልፈት ሰነት፣ እት ዮም 16 ኖቨምበር ሰነት 2018 ክርን ሰእዮብ፣ እግል ሸዐብ ኤረትርያ እብ ፍንቲት አምበል እዕላም ሕኩመት ሐተ መዕሉማት ወከበር ለኢበጽሑ፣ እት ኤረትርያ ለሀለ እግሉ እንዴ ትቤ ለአንበተት እት ገብእ፣ እብ ፍንቲት እግል መትሃግየት ትግራይት ናይ ሰልፍ እዕላም ሑር እት እንታ፣ እት ቀበት ዐድ ወካርጅ እብ ናይል ሳት እት መሐጠት ተለፍዝዮን አሰና በርናምጃታ ጠለቀት። ከዲብ እለ ሰነት ክርን ሰእዮብ፣ ከአፎ ዐለት፣ ኢጃብያታ ወነዋቅሳ ሚ መስል፣ ምን መተንስያታ ለመጽአ አራእ እተ ሐልፈት ሳምን ለቀደምናሁ እግልኩም፣ ዮምመ አተላላይ ናዩ እግል ንቀድም እግልኩም ቱ፣ መታብዐትኩም እንሰኤ። السلام عليكم. أخونا برنامج እትል ራድዮ ሰእዮብ ነአተንስዩ ህሌነ፣ ዐምል ሞክድ ዲብ ወክዱ ምን ጅምዐት ዲብ ጅምዐት ወንታብዕ ህሌነ። በራምጅ ሰኒ ልትሰመዕ ህለ ወጀምሁር ከም ቡ እግል ነአክድ ብነ። በስ ለአዜ ለሐድ እለ በራምጅ ክእነ ምስለ እምበለ በራምጅ ሲያሰት፣ በራምጅ እግል ሳቆት፣ ተርፊሂ እግል ልግበእ እግለ አዳም ወነፍስ ግቲደ ለአመት ወገሴ ክል ሓጀት ተአተንሲ ወህቱ በዳሕ ሰኒ እላ፣ ያኒ፣ ኩይ ያላ ሰኒ እላ ወቀረዱ ወአህዳፉ ሸገላ ወጀማሂር ከም ወደ አክድ እግልከ። አነ ምዴት አብዓ ከመ ንስባሕ ዲብ እስቡዕ በስ ከመ ለአክድ እከ ለሐድ ለሌነ ለበራምጅ ተውሳክ እት ልትጻብዖ እት በራምጅ እት ሐልያት ለገብአ ወሚትም ትብል ሀደፍ ኦሮ ምነ ገብአ ምን ገብእ አመት ከም ትወንኑ ወትመሽጉ፣ ላኪን ብዳሕ መጃላት ራዔ እትል ዘመን እትል ሕዱር እሉ ኩሉ ሐሰብ ለበራምጅ ለትቀደም እለ። ጀምሁር አተንስዩ ወብዝሐት ነንሰአ ምኑ እንሻአላህ። ወከም ሰአየት ከም ስሜቱ ከም ስሙ ኢላ ሰአየትነ ካድያሙ ህሌና። ወረቢ እንሻአላህ ያኒ ልባርክ እተ ከጥወትኩም ከጥወት ሰኔት ተ ያኒ ለክርንኩም ክትሰማዕ ወሕና ብዳሕ ፈርሐነ እበ ወዝያደ ክትሰማዕ ሐቴ ህሌና። ወሽኩረን። ألو، السلام عليكم. أسرة برنامج راديو سايوب. نحن من المتابعين لبرامج راديو سايوب الذي يبث كل أسبوع، تحديدًا يوم الجمعة. ونحن نسمع بصوت واضح وجيد، ونحن نود أن تكون فكرة، هي فكرة صائبة وفكرة جيدة وممتازة، تعالج قضايا الشعب الإريتري الداخل والخارج في السودان. فنتمنى أن يتفق البرامج بوفق رؤى المستمعين لشعبنا في إريتريا وفي السودان، وحتى تعم الفائدة. نتمنى أن تكون فكرة التنوع والجدة في البرامج المطروحة من خلال أثير راديو سايوب. فهو كان برامج مشوقة وهادفة ورسالة واضحة نستمعها كل أسبوع. فنسأل الله لنا ولكم التوفيق ويسدد خطاكم والمزيد من التقدم، وشكرا جزيلا. السلام عليكم ورحمة الله وبركاته. أنا أخوكم أحمد عثمان، أنا من متنسيت راديو سأيوب، وبرامج إذاعة يمكن بنسبة 90% ታበዕክወ እግል እብል እቀድር። ለአኑ ለእግሉ እሙማም ህለው፣ ያኒ አህዳፎም ወበራምጆም አነ ምን አወል፣ ያኒ ዐጅበተኒ። ወህቶም ለሕክመት እግለ ጠበቀው፣ እብ ዐረቢ ለትብል፣ بدل أن تلعن الظلام أوقد شمعة واحدة። ከእሊ ንዛም ከም እኩይ ቱ፣ ሸዐብና፣ ያኒ ብንስበት ይምክን በርዶ 95% ያኒ ብሁለ ህለ። ላኪን ኦሮከ ለእበ ትትቀደር፣ ለፈናኒን ቤለወ ወለሹዐራእ ቤለወ ወለአዳም በርዶ ለዓድየት ወህግየ ዓድየት ለልትሃገው ሽዕር ኢኮ ወሕላይ ወእሊ በርዶ ቤለወ። አዴ ዚዙሪተ፣ ያኒ ሕላየት እሰምዕ እግሉ ዐልኮ። ህቱ ወቡሃኒ ሸምሲ መስለኒ ወደወ። አስያስ ጀውር ወለአከ ሸዐብነ ምዶር ልትሃጌ። ከጆር አስያስ ወለ፣ ያኒ ለአትአካዩ ኩሉ ፍዕለን፣ ያኒ ልብለ እሊ ህግየ። ወፈናን ሕሴን መሐመድ ዐሊ አኸር ሕላየቱ፣ ኩለኩም ሳምዓመ ትገብኦ፣ ረቢ ልግበእ ዲበ ሜርሐት አስመረ፣ አፍጉሮም ምን ዐድነ አስራሮም ተአመረ። ሸዐብነ አሰፍረዉ፣ ዑለማእነ ቃተረዉ፣ አቅሽሽቲ አሰረዉ፣ ሸባብ ምን ዐዱ አፍገረዉ። ወእምበልሆምመ፣ ያኒ፣ ሕልያት ብዝሕት ህሌት፣ ያኒ፣ ለሓል ለትወስፍ እግልከ ወእሊ ሸዐብ እግሉ፣ ያኒ፣ ተሃገ ወቅነጥ ያኒ ለትብል፣ ያኒ ብዝሕት ህሌት፣ ከእለ ኩለ ደዮም ሕነ እዛዓት ወእበ ወሳኢል እዕላምየት ለእግለ ብናከ፣ ያኒ ሸዐብነ ምን መተንስየት፣ ያኒ ሸዐብነ አዘም መተንስየት ክርን ራድዮ ሰእዮብ፣ ያኒ አብጽሐተ ምን ገብእ እግለ ሸዐብ፣ ያኒ እሊ ቱ ለመጥሉብ። ወጠብዐን ፍዕለን አነ ክርነ ዐለት እግል እበል በርዶ እቀድር፣ ለአኑ ለንዛም ንርኤ ምኑ ተስሪሓት ወተቅሪዳት እተ ዩትዩብ፣ መሰለን ለሰፊር እት ያባን ለህላ አምባሳደር እስቴፋኖስ፣ ኩለና ርኤናሁ ሐቆ ራብጠት ዑለማእ ኤሪትርያ ተድሺን ወደው እግለ መክተቦም ዲብ እስጠንቡል፣ እሎም እርሃብይን ቶም ወተምዊል ምን በረ ረክቦ ህለው ለዐድ እግል ለአኩ እሊ ቤለ። ከበርዶ አነ ምን ክርን ሰእዮብ ተግሪር ያኒ ሰምዐኮ፣ ድሳሊ በረኸት ከትበዩ ከልብል ዐለ እግል እሊ ሰፊር ወእግለ ንዛም፣ ማለኩም ከይፈ ተሕኩሙን፣ ያኒ ሸዐብ ኤሪትርያ ዮም አጋዝያን ለአኩ ዲቡ፣ ላኪን ሐቴመ ኢቤልኩምኒ እት አጋዝያን። ወበርዱ ለልቃኣት ባከ ዐዋይለ ሙዕተቀሊን ለገብአት፣ ወላ ልቃኣት ባከ ረኢስ ራብጠት አብናእ ሙንኸፈዳት አልኤሪትርያ ለገብአት፣ ወላ ልቃኣት በርዱ ባከረ ዶክቶር ሰላሕ እት አምሪከ ለህላ ወዜን አልዓብዲን ሾካይ እት ስዌድ ለህላ ወጀምዕየቶም አው ሙነዘመቶም ለመደንየት፣ ሙነዘመት አው መርከዝ ድራሳት አልውፋቅ አልኤሪትርያ። ወያኒ አና ደ ጠብዓን እግል ዐልብ ኩሉ ኢቀድርኒ፣ ላኪን ያኒ ሙጅተማዕ ወለ አዳም ለትቃውም ለህሌት ኩለሃ፣ ያኒ ፍረስ እግል ለሆባ ወአንሽጠታ፣ ያኒ እግላ ገቢልነ እግል ለአርኡ በርዶ መጅሁዳት ሰኔት ወደው አነ እብል። ወበርዶ ለአዳም ትብጠር ባኮም ወኩለነ እግል ንወትቅ ባኮም ይምክን እንቀድር። ዐዋይድ ለሙዕተቀሊን ካሰተን ልግሎም ነአምር አክተር ምን 15,000 ከማ እግለ እንሰምዕ ህሌነ ዮም እት ኤሪትርያ፣ ያኒ ሙዕተቀሊን ህለው ወኖሱ ክልመት ሙዕተቀሊን፣ ያኒ እዕትቃል ኢኮኒን እሊ፣ ያኒ እኽፋእ ቅስሪ አው ተቅይድ ተዐሱፊ አው ያኒ ለአኑ ሙዕተቀል ሐቆ ትብል፣ ያኒ ለጀሪመት አው እንተ ጀሪመት ብከ ልቡሉ ወበላቅ ወዱ እግሉ ወሐቆሃ ትስበት ዲቡ አው ኢትስበት ዲቡ፣ ያኒ እላ መስአለት ካልየት እሊ ኩሉ ኢህላኒ እት ኤሪትርያ። ጠብጡከ ማዕናሃ መዓ ሰላመ ከላስ ካልእ ኢትፈግርኒ። ያኒ ወእሊ መአሳት እተ ሸዐብነ ያኒ ወደረር ዐቢ ወደ እተ ዐዋይል ለሙዕተቀሊን ወእተ ሸዐብ ኩሉ ጠብዓን። ወአልሙሂም አነ ያኒ ዛት ሰእዮብ ሐምዶም ወሰናይኩም እብሎም፣ ያኒ ሰነት ሓለፍኩም ሰኒ እንዴ ትከድሞ ወእንዴ ትሸጎ። ወሰላሙ ዐለይኩም ወረሕመቱላሂ ወበረካቱ። ሓይሳም መተንስየት ክርን ሰእዮብ፣ ረአይ መተንስየት ክርን ሰእዮብ ምን መናሰበት ዝክረት አወለይት ሰነት ለአተላለ ሀላ። አዜ አቡ መሐመድ ምን በርሱዳን ረአይ ሀላ እሉ ዲቡ እግል ሓልፈኩም። ብስምላህ ራሕማን ራሒም። እዛዐት ሰእዮብ ምን ገብአት ንሕነ እንታብዓ ዐልነ፣ ወአልሐምዱሊላህ፣ ያኒ እዛዐ፣ ያኒ ማፊ ምነ በዲል። መሽኩሪን። አክባር ኤሪትርያ ተህይብ፣ አክባር አዳክል ወልካርጅ ተህይብ። ላኪን፣ ያኒ፣ እዛዐት ሰእዮብ፣ ያኒ፣ ጅወ እንደ አቴት ከማን ለአክባርለ ንዛም ክም ከፎ ሀላ፣ ወእግለ አሊሁ እግል ትቅላዕ፣ ለዐውራቱ እግል ትቅላዕ ነሐዜ፣ ለአኑ ጃስም ፊ ሰድር ሸዕብና፣ ያኒ፣ ዐደት፣ ያኒ፣ ሰነዋት ለንዛም እሊ ኩሉ ምኑ ለሀርብ ዲብ እሳት ከረ አዳም፣ ድራር አባይ ገብአ አዳም፣ ዓሰ በልዐዮ አዳም፣ አከሪት በልዐዮ አዳም። لذلك ያኒ እንቱ ያኒ በስ ንሕነ መሽኩሪን፣ ላኪን ኩሉ ሰባሕ ያኒ ለዐውራቱ እግል ትቅናዕ ነሐዜ። ወሽኩረን አቡ መሐመድ። ገሌ ለዐሬክ ምን ገበይ፣ ገሌ ገበይ ትትሬ። ወዐጀ ሐር ለቤላ፣ ብዳዕ ወልሬ። ሐይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ሕኩመት ኤረትርያ እት ኢትዮጵያ ኖስ ኖሶም ሰንያም ለይህለው አንፋር አምን ኢትዮጵያ እንደ አስተክደመት፣ እት ኤረትርይን ላጅኢን ርዕብ ከልቅ ክም ህሌት ሬድዮ ኤሪና ሐበረ። ደሐን ላጅኢን ለአታቤ ወአስክ ሳልሳይት ደውለት ሐቅ ልጁእ ለትሀይብ እብ አራ ለትትአመር ሀይአት፣ ሕኩመት ኢትዮጵያ ምን ሽቅል እብጥረታ ክም ህሌት፣ ወእብሊ ሰበብ ለላጅኢን ዝያድ መሻክል ሳድፎም ክም ሀላ ለትረከበት ሐብሬ ተአፍህም። አንፋር አምን ሕኩመት ኤረትርያ እብ ብርጋደር ጀነራል ጣዕሜ ጎይትኦም መቀሌ እንዴ ልትመርሖ፣ እት አዲስ አበባ እብ ስሜት አፍራድ ቪላት እንዴ አጀረው፣ ምህም አንፋር ለልቡሎም አብርያእ ለአቅተጠፎ ክም ህለው ዔማታት ሬድዮ ኤሪና ምን አዲስ አበባ እንዴ ቤለ እተ ነሽረዩ ኸበር አከደ። ዶክተር አቢይ አሕመድ እት ስልጠት ምን መጽእ ወሐር፣ መአሰሰት አምን ኢትዮጵያ እት ሰለስ በህለት፣ ተጋሩ፣ አምሐራ ወኦሮሞ ለልብል መትፈናታይ እንዴ ትረአታ፣ ኖስ ኖሶም እንዴ ትካፈለው፣ ክል ጀሀት እት አድመኖት ስያሰት፣ አምን ወስያደት እንዴ ቤለው ከድሞ ክም ህለው ልትሀደግ ሀላ። ለዲብ ኢትዮጵያ እንዴ ትሸለለው ሐረከት ስእናም ለህለው ቅዋት መዓረደት ኤረትርያ፣ እት ኢትዮጵያ አካን እንዴ ሐግለው፣ እብ ሑድ ሑድ እስክ ሱዳን ልግዕዞ ክም ህለው ልትአመር። እሊ ህዬ፣ ለእብ አትአታተዮት እደይ ዲብ ድወል ግዋሬ ለትትአመር ሕኩመት ኤረትርያ፣ ዲብ ኢትዮጵያ ክም ምራደ እግል ትውዴ ቃድረት ክም ህሌት፣ ለእት ፈርሀት ነብሮ ለህለው ምዋጥኒን ኤረትርያ ሸርሖ ህለው። ሓይሳም መተንስየት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።